ምን ተለቪዝዮን ኤርትርያ ሰላም እት ቀድም ሓይሳም ወሓይሳት መተቅብለትና፣ እግል ለሰዓት ለዳለ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ውዛረት ኻርጅየት ኤርትርያ አዝመት ዩክሬን እበ ከስስ ሸረሕ አፍገረት። ዮም እት መራክዝ መርመራ አቃሊም እበ ገብአ ፍሑሳት ሐቲ መዋጥነት ኮሮና ቫይረስ ክምሰል ጸንሐት ተትአከደ። እት እቅሊም ምግብ እብ መናሰበት 8 ማርስ ሰሚናራት ገብአ። ወፍድ አሜሪካ ለጀዚረት ታይዋን ክም ደውለት እግል ትትአመር ለቀደመያ ሊካ ቻይና በሊስ ሀበት እተ። እት ፓኪስታን ዲብ መስጊድ እበ ለገብአ ህጁም ዝያድ 30 ነፈር ትቀተለው። ሩስያ ወዩክሬን ደግሽ ዐስከሪ እግል ለአብጥራ ዲባ ለወደያሁ ካልኣይ ህድግ ዲብ ፍንቱይ ቀድያት ፋህመያ። ዲብ ተፋሲል ለአኽባር እግል ንትዐዴ። ውዛረት ኻርጅየት ኤርትርያ አዝመት ዩክሬን እበ ከስስ ዮም 4 ማርስ ሸረሕ አፍገረት። ተፋሲሉ እንደ ተላ ልትቀደም። ሸሬሕ ሰሕፊ፣ ዩክሬን ክም ሀድፍ እሊ ለህሌነ ዲቡ ወቅት፣ ወቅት ብቆት ቱ። ሐርብ ዩክሬን ሰብበ ለሀላ ለተአትሐዝን ዐዛብ፣ እብ ዶለ ሐል እግል ልትባሰር እግለ ወጅበ ለዐለት ወአዜመ ሐል ዳይም እግል ትርከብ ለበ ቀድየት ተ። ምን ለዐል ኩሉ ለከስስ፣ ዐለም ዲብ አፌት ብቆት ዐባይ ገዛፍ፣ ደማር ወፈነ ትትረከብ ሀለዮታ ቱ። ወግም ለመጽእ ተየልል፣ ፈርሀት ወብቆት እለ ምሽክለት እለ ህዬ እብ ቀላል ለትትረኤ ኢኮን። መሻክል ዩክሬን አዜ አመት አለበ ለትፈጀረ ኢኮን። ምን ቀደም 30 ሰነት እንደ አንበታ፣ እበ ኦሮት ዔማይ ንዛም ዐለም እግል ንክለቅ ቱ እንደ ቤለው ለትበገሰው ቅዋት ህንዲዶ ወጨቅጥ ለተዐለና ቱ። እተ ወክድ ለሀይ ለሐርብ ለአውጆ እንደ ህለው፣ ድድ ዐሚም ወሀይመነት ለአወላይ መሐልከ ሩስያ ተ እንደ ቤለው ሰበት ቀረረው ወአምነው ህዬ፣ እግል ዩክሬን ክምሰል ሸረክ ወህግት እንደ ትነፈዐውባ፣ እግል 30 ሰነት እምበል ዕርፍ ለአተላለ ለኢለአትካርም ደዓያት ወዱ ጸንሐው። ዩክሬን እግል ኖሰ ሀድፍ ወምስምሰ ሌጣ ተ። ለሰኣል ናይ ሩስያ አውመ ፑቲን ኢኮን። መዳፍዐት ድድ ዐሚም ዐለም፣ ጨፍለቆት ወጨቅጥ ምልክየት እድንያ እብ መሰምስ ተህዲድ ወፍርድ መኔዕ ዛልም፣ እግል ለጊም ክርን ዐዳለት ወሐምረጎት ሰላም ናይ ዐለም ቱ። ሰላም፣ መስኩበት ወመዓወነት ድወል ዐለም፣ ክምሰሌሁመ፣ መስተቅበል ውላድ ሚን አደም ወእንሳንየት፣ ዲብ ቃኑን ዐለም፣ ሜሳቅ መነዘመት ምጅልስ ቅራን ወአፍርዐቱ አሳስ ለወዳ፣ ዲብ አሳስ መባድእ ዓድል ለቡ ንዛም ቃኑን እድንያ ለአተንከበ ወለተአሰሳ ቱ። እሊ አከይ መካይድ እሊ ህዬ፣ ምን ኬን ናይ እቅትሳድ ጅግረ አውመ እት ክላፋት ለቡ ንዛም ዐለም፣ እግል አሳስ ሜሳቅ መነዘመት ምጅልስ ቅራን ወትምኔት ለበዝሐ ገባይል ዐለም ወድወል እድንያ ለልትቃወም ቱ። ክእላ፣ አዜ ለህሌነ ዲባ አሀምየት ዐባይ ለበ መርሐለት እተ ለህሌት ብቆት እላ ተ። ውዛረት ካርጅየት አስመራ፣ ዮም 4 ማርስ 2022። ሐብሬ ምን ውዛረት ዓፍየት፣ ዮም እት መራክዝ መርመራ አቃሊም ፍሑሳት እበ ለገብአ ፍሑሳት ላቦራቶሪ ምን ሰንዐፈ ለመጽአት ሐተ መዋጥነት ኮሮና ቫይረስ ክምሰል ጸንሐት ተትአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስፒዳልየት እቅሊም ግብለት መራዐየት ገብእ እግሎም ለጸንሐው ሰለስ መዋጥን እንደ ሐየው ስውርሓም ህለው። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ምዕል 9780 ባጽሕ ህለ፣ 9603 ምኖም እንደ ሐየው ለትሳርሐው፣ 103 ለትወፈው ወክልኦት አስክ እለ ዲብ እስፒዳልየት ሐል መራዐየት ለህለው ቶም። ውዛረት ዓፍየት፣ 4 ማርስ 2022። ውዛረት ሐርስ አንበጣ ዕጨይ መታብዐት ፍንቲት እግል ትግበእ ዲቡ፣ እግል ትግበእ እግሉ ትላኬት። ለውዛረት ዲብ ለትፈናተ ድዋራት አቃሊም ጋሽ በርካ ለልትረአ ለሀለ አንበጣ ዕጨይ መታብዐት ትሉሊት እግል ትግበእ እግሉ ክምሰል ትላኬት። አንበጣ ዕጨይ እብ ለቡቱ ፍንቱይ መትባዳል ጠባይዕ ወላሊ ሰበት ልትሐረክ ዲብ ዕጨይ ወጀራዲን እት መራቀበት ለለአጅረዩ ደረር ዲብ መራቀበቱ ስዱድ ክምቱ ዲብ ውዛረት ሐርስ መስኡል ውሕደት ባልዒን አለይታይ አሰይድ ቴድሮስ ስዩም ሐበራ። አሰይድ ቴድሮስ እንደ አትላ፣ ገሽለት አንበጣ ዕጨይ ወእብ ቅያስ ሑድ ዲብ ለትፈናተ አቃሊም ዐድና ትትረአ ምንመ ጸንሐት፣ ምነ ሐልፈ ሰኖታት ቅሩብ እብ ፍንቲት ዲብ እቅሊም ጋሽ በርከ እብ ብዝሐ ወእብ ትሉሉይ ልትረአ ሰበት ጸንሐ፣ ለከስሶም ጀሃት ሕኩመት ወሸዐብ እብ ሕስር እግል ልታብዑ ትላካ። ዲብ እቅሊም ጋሽ በርከ ሌጠ ዲብ ለትፈናተ ሰነት 2000 ሄክታር አንበጣ ዕጨይ ክምሰል ትረአ እንደ ሐበረ፣ ለፈርሀት እስክለ ሰበት ኢትሸንኬት፣ ውዛረት ሐርስ ምስል ለከስሶም ጀሃት ሕኩመት እንደ ገብአት መታብዐት ወተዋየኖት ወደ ክምሰል ህሌት ሸርሐ። አሰይድ ቴድሮስ ደንጎባ፣ እሊ ጅንስ አንበጣ ዲብ ልትረአቱ ድዋራት ሸዐብ እብ ዓመት ሐረስቶት ህዬን ወሰብ ጀራዲን እብ ፍንቱይት እተ ለሸፍገ ወቅት ዲብ ባካቶም እተ ለሀላ መክተብ ሐርስ ወእዳረት እግል ለሐብሮ ትፋና። ኤርትርያ ለብእተን ብዝሓት እት ባካተ ለህለያ ድወል ዲብ ሒን ከረም ወዝላም አውለት እብ አንበጣ ባዶብ ልትደመዓ ዲብ ህለያ፣ ለዲብ ወክድ እሙር ለልትረአ ለዐለ አንበጣ ዕጨይ ዲብ ናይ ሰነት እብ ግዲዳ ወራት ወፈርሀት ዲብ ልትበደል መጽእ ክምሰል ሀለ ህዬ ልትአመር። ዲብ እስብዳልየት ግንዳዕ አላት ሐዲስ ዳላ። እት እስብዳልየት መርጀዕየት ግንዳዕ ለዐለ መጋድዕ ሐል እግል ልርከብ ሰርገል ወበቃዐት ለለአክድ አላት ጥዉር ክምሰል አቴት ሜዲካል ዳይሬክተር ናይለ እስብዳልየት ዶክተር ሳሙኤል ወልደገብርኤል ሐበራ። እግል ኤሪና እተ ለሀበያ ሐብሬ ዶክተር ሳሙኤል፣ እግል አድመኖት ዓፍየት መዋጥኒን መጥመጦርላ ዲብ ጠወሮት መቅደረት አዳም ገብእ ለህሌት ክሰአት ረአስማል አላት ጥዉር ምን ወክድ ዲብ ወክድ ዲብ ልትዳለ ክምሰል ጸንሐ እንደ ሐበረ፣ ለአዘ ዱሉይ ለሀላ ዲጂታል አግቡይ በንጅ ወአልትራሳውንድ ለከምክም አምዕላይ ወራታት ሳድፍ ክምሰል ዐለ፣ መታክል ለረአ መጋድዕ ከደማት አምቡላንስ ሐል ራክብ ክምሰል ሀለ ለሐበረ ዶክተር ሳሙኤል፣ እግል አከዶት ደሐን እም ወጅና እብ ዓመት ዐመሲ ህዬ እብ ፍንቲት መታብዐት ለትገብእ እቱ ቅስም እንደ ዳላ ክድመት እግል ለሀብ ክምሰል ቡ አትአመረ። በዐል መቅደረት በንጅ ነርስ መንሱር እድሪስ ወበዐል መቅደረት ኡልትራሳውንድ ነርስ እድሪስ አድም እብ ጀሀቶም፣ ሀለዮት አላት ጥዉር ዲብ ወራታቶም ዶር ዐቢ ለአገደ ክምሰል ሀለ ሐበረ። እት እቅሊም ምግብ እብ መናሰበት 8 ማርስ ፈሀም አንሳት እግል ልዕበ ለአመማ ሰሚናራት ገብአ። ተፋሲል እሊ ተቅሪር እሊ እንደ ተላ እግል ልትቀደም ቱ። ምን መለሂና መሐመድ እድሪስ መሐመድ። እት ምዴርየት ባጼዕ ዲብ መጃል ተዕሊም ተቅይር እግል ልምጸእ ወደረሰ ፈዳብያም እግል ልፍረው መሻረከት መጅተማዕ እብ ዓመት ናይ ልጃን ዋልዴን ህዬ አህምየት ክምሰል በ ትሸረሐ። ዲብ ዮም 3 ማርስ እተ ገብአ እጅትማዕ፣ መስኡል መዳርስ ናይለ ምዴርየት ኡስታዝ እስማዒል ሳልሕ ዲበ ቀደመዩ ተቅሪር፣ ቅያስ ሐሊፍ ዲበ አወላይት ሰር ሰነት ዲበ መአንብታይት 90.5 ምእታይት፣ ዲብ ምግባይት ደረጀት 79.1 ምእታይት፣ ዲብ ካልአይት ደረጀት ህዬ 74.9 ምእታይት ክምሰልቱ፣ እሊ ህዬ ምስለ ናይለ ሐልፈት ሰነት ዲብ ልትርኤ፣ እት መአንብታይት ናይ ባጽዕ። ሳልሰይቲ ሓይሳም መተቅብለትና ዲብ አክባር ካርጅ እግል ንትዓዴ። እት ጀዚረት ታይዋን ዝያረት ወደ ለጸንሐ ወፍድ አሜሪካ፣ ለጀዚረት ክምሰል ደውለት እግል ትትአመር ለቀደመያ ሊካ ተርጀመት ለአለቡታ ዲብ ትብል ቻይና በሊስ ሀበት እተ። ውዛረት ካርጅየት ቻይና ለወፍድ እብ ሰበት ለስያደታ ለተአክድ ጀዚረት ታይዋን እግል ልህደግ ሐቅ ክምሰል አለቡ ዮም 4 ማርስ ዲበ ለአፍገረት ሸርሕ ሐበረት። አሜሪካ ዲብ ጀዚረት ትወድዩ ለህሌት አትሳዋር እግል ተአብጥር ትትላከ ለጸንሐት ቻይና፣ ለቀድየት ክምሰል ኢተአመሽሽ ምነ አከደት። ቻይና ዲብ ሐን ስያደታ ላታ ጀዚረት ታይዋን ለገብእ አትባያ እደያ በሊስ ክምሰል ታይብ እቱ ተሐዝር ጻንሐት ተ። ምናተ አሜሪካ ለሊካ ወለተሕዚር ቻይና ምኑ እንደ አምሸሸት፣ ምስለ ጀዚረት እትፋቅየት ዐስከሪ ክምሰል ወዴት ተቃሪር ለአፍህሞ። ዮም 4 ማርስ እት እንክር ቅብለታይ ምውዳቅ ጸሓይ ፓኪስታን ዲብ ምስግድ እበ ለገብአ ህጁም ዝያድ 30 ነፈር ክምሰል ትቀተለው ተአመረ። ሰበብ ለህጁም ድምዓም ለብቶም ዝያድ 60 ብዕዳም ክምሰል ጃርሐው ሀይአት ለዐድ ዲብ ሸርሖ፣ ሰብ ሰልጠት አምን ፓኪስታን ብዝሔ ለማይታም እግል ሊዚድ ክምሰል ቀድር አተንበሀው። አስክ እለ መስኡልየት ለህጁም ለረፍዐ አለቦኒ። ልክእነ ዲብ እንቱ፣ ሐቆለ ህጁም ፍንጌ አንፋር ፖሊስ ፓኪስታን ወስሉሓም እርሃቢን እበ ለገብአ መትባዳል ዘብጥ ከሳር አዳም ክምሰል ጀሬት እቱ ትሸርሐ። እት ፓኪስታን እብ ዓመት ምስል አፍጋኒስታን ዲብ ልትሓደድ ድዋራት ህዬ እብ ፍንቱይ ለገብእ ህጁማት እርሃብ ዲብ ልትደቀብ መጽእ ክምሰል ሀላ ምን ቅሩብ ለደለው መተቅብለት ለሐብሮ። ሩስያ ወዩክሬን ደግሽ ዐስከሪ እብ ገበይ ሰላም ወዲፕሎማስየት ሐል እግል ልርከብ ማለ ዲበ ለወደዉ ካልኣይ ህድግ ውቁላም ወካይል ዲብ ቀድየት ፍንቱይ ትፋህመያ። እተ ዲብ ቤላሩስ ለገብአ ህድግ ሰዳይት እንሳንየት ለልትሀየብ እቱ መራክዝ እግል ልትአሰስ፣ እግል ልትዓወና ወሰብ ደሐን ምነ አካን ደግሽ እግል ለአፍግራ ትፋህመያ። እለ መፋህመት እለ እብ መጅልስ ክልኤ ለደውለት ከብተ ሐቆ ረክበት ዲበ ፍዕል ክምሰል ትውዕል ትሸርሐ። ካልኣይ ህድግ ሩስያ ወዩክሬን፣ ሩስያ ዲብ ዩክሬን ትወዲ ለህሌት ዐመልያት ዐስከሪ ሳምናይት አምዕለት ተአድውር እቱ ለሀለ ወክድ ክምሰል ገብአ ተቃሪር ዲብ ለሐብሮ፣ ለትበጽሐት መፋህመት ለሀለ ቴለል ለኢበድል ሰበት ቱ፣ ለደግሽ ለአተላለ ክምሰል ሀለ ለሐብሮ። ብጉስ ለሀለ ህድግ ዲፕሎማሲ እግል ልትዓወት ድወል ምውዳቅ ጸሓይ ወድያው ለህለያ አትሳወር ወቅድየት ክልኤ ለጀሀት እድንያይ ሸክል እግል ለአጽብጠሃ ለትነስአ ምስዳራት እግል ልብጠር ክምሰል ወጅብ ለቀድየት ምን ቅሩብ ለደሉ መሐለሊን ሸርሐ። ሓይሳም ወሓይሳት መተቅብለትና መታብዐትኩም ዲብ ነሐምድ፣ እግል እለ ሰዓት ለነዳለ አክባር ዲብላ ታምም ሀላ። ርእስ አክባር እብ ድግማን። ውዛረት ካርጅየት ኤሪትርያ አዝመት ዩክሬን እበ ከስስ ሸርሕ አፍገረት። ዮም እት መራክዝ መርመራ አቅሊም ፍሑሳት እበ ለገብአ ላቦራቶሪ ሐቲ መዋጥነት ኮሮና ቫይረስ ጸንሐት። እት አቅሊም ምግብ እብ መናሰበት 8 ማርስ ሰሚናራት ገብአ። ወፍድ አሜሪካ ለጀዚረት ታይዋን ክም ደውለት እግል ትትአመር ለቀደመተ ሊካ ቻይና በሊስ ሀበት እተ። እት ፓኪስታን ዲብ ምስግድ እበ ለገብአ ህጁም ዝያድ 30 ነፈር ትቀተለው። ሩስያ ወዩክሬን ደግሽ ዐስከሪ እግል ለአብጥረ ዲበ ለወደያሁ ካልኣይ ህድግ ዲብ ቀድየት ፍንቱይ ተፋህመያ። አኽባር ዲብለ ተማም።